ନହେଲେ ଅଛେ ଗାଁରେ ଗୟା ବସିଆ ବୁଢ଼ାର କଥା। କେନ୍ ବୁଢ଼ା? ବସିଆ ବସି ମୁଇଁ ହେନ୍ତା ଲୋକ। କେନ୍ ବୁଢ଼ା? ଆରେ, ଦେଖ, ଶୁନ୍ କହୁଛି ବୁଢ଼ା। ମା ଗୋ, ମୁଇଁ ଏଇ, ଆଗ ଆମେ ଗାଧି ଯାଉଛୁ। ଆଏ? ମା ଗୋ, ତୋର ଲାଗି ନାଇଁ କହେ। କେନ୍ ବୁଢ଼ା ଗୋ? ଆର୍ କେନ୍ତା ସେ ପଲଉଛୁ? ହେ, ଆମର ଗଜା ବସିଆ ବୁଢ଼ା ବସି ମୁଇଁ। ଗଜା ବସିଆ ବୁଢ଼ା? ଇ ସବୁ ଏନ୍ତା ଲୋକ। ଏତେ ଡର ରସିଆ ଯେ, ହଁ। ଯାର ମନକେ ତ ନି ଲାଗଲା, ଖୁସ୍ ଖୁସ୍, ଖୁସ୍ ଖୁସ୍ ଉଠିକରି ନାଇଁ ପଲଉଥିଲେ। ହେ ରେ। ଆର୍ ଯାର ମନକେ ନାଇଁ ଲାଗଲା, ହାତ ଲାଙ୍ଗ ଲାଙ୍ଗ ନାଇଁ ପଡ଼ିଛନ୍। ହଁ, ହଁ। ମା ଗୋ ବା, ବା ବସି। ହଁ, ମା ଗୋ ବାବା। ହଁ, ଏଗା, ଦେଖ ତ ଘରର ତାଲା ଦେଇଛେ, ଆର୍ ଚାବି ଧରିକରି ଡର ଦେଖି ଆଇଛେ। କିଏ, କିଏ? ଆମର ବୁଢ଼ା। ଚାବି ଟିକେ ମାଗି ଆନତେ। ଓହୋ। ଏ ବାବା! ସେ ଚାବି କେନେ ରଖିଛ? ରଖିଛେ ବୋ। ରଖିଛେ। ଦେଇଦେମି, ଦେଇଦେମି। କାଁ ବଏଲା ଗା? ତମର ଖୁଲିରେ, ହେନ୍ତା ହେଲେ କହିଦେବୁ ଜଲଦି ଆଇବା ହଲ୍ ଢିଲବା। ଆଏ? ଜଲଦି କହିଦେବୁ ଆଇବା ହଲ୍ ଢିଲବା। ଇ ବୁଢ଼ା ଲୋକ୍ ହଲ୍ ଢିଲୁଛେ? ମୋର୍ ଘରଟାକେ ବୁଢ଼ା ନାଇଁ ବଲବୁ। ମୋର୍ ଘରଟାକେ ବୁଢ଼ା ନାଇଁ ବଲବୁ। କେନ୍ତା? ମୋର୍ ଘରଟାକେ ବୁଢ଼ା ନାଇଁ ବଲବୁ। ବଏଲେ? ମୋର୍ ଘରଟା ବୁଢ଼ା ହେଲେ ବି ମୋର୍ ଘରଟାର ଗୁଣ ଅଛି। କାଁ ଗୁଣ? କାଁ ଗୁଣ? ମୋର୍ ନା ଗୁଣ ରେ, ହଁ। ମୋର୍ ଘରଟାର କାଁ ଗୁଣ ଅଛି? ହଁ? ମୋର୍ ନା ଗୁଣ ରେ। ହଁ ତ ଗୁଣ ତ। ନାଇଁ କହ ତୁଇ ନା। ମୋର୍ ନା ଧରବୁ। ଓଏ ଗା, ଗୁଣ ବେଲା ନାଇଁ ବଲି ପାରଲ? ହଁ। ମା ଗୋ, ନୁନ ନା ହେଲେ ବି ଖାସି ତୁନ। ହେତାକେ ସୁଗର ହେଇଥିବା। ହଏ, ହଏ। ସୁଗର ନି ନୁ। ମୁଇଁ ନି। ମା ଗୋ। ଦୂତୀ ମୁଖୁସୁଡ଼ି ପୀତବାସା, ଭାବିଲେ ଯିବି ମୁହିଁ ରାଧା ପାସ। ଦୂତୀ ମୁଖୁସୁଡ଼ି ପୀତବାସା, ଭାବିଲେ ଯିବି ମୁହିଁ ରାଧା ପାସ। ଧୀରେ ଧୀରେ ପାଦ ବଢ଼ାଇଲେ, ରାଧା ଦୁଆରେ ଯାଇ ମିଳିଲେ। ସଖା, ବାବୁରେ। ଓ ତ ହେନ୍ତା, ହେଁ? ହେନ୍ତା ଦୁସଲା ରୋଗ ଲାଗୁଛେ। ଆଚ୍ଛା, ତମେ ଆସି ନାଇଁ ଥାଇ? ହେଁ, ହେଁ। ଆମର ସଜନୀ ସାଙ୍ଗେ ଆଇଥିଲା, ଏନ୍ତା ଲାଗୁଥିଲା। ତମର ସଜନୀ ସାଙ୍ଗେ ଆଇଥିନି ଯେ ମତେ ବାରଣ୍ଡାରେ ରଖିଦେଲା। ଆଚ୍ଛା, ତମେ ଘରକେ ନାଇଁ ଯାଇ? ଆଚ୍ଛା, ମତେ ଏଇଟା ଭଳିଆ ଲାଗୁଛେ ବାବୁରେ। ମାଇ, ମାଇ। ଆଗୋ ମାଇ। ଆଗୋ ମାଇ ଗୋ। ଆଗୋ ମାଇ। ବାବୁ, ଏଇଟା ଆମର ମାଇ ଘର ଘର। ଇଟା ହେଇଥିବା ଆମର ମାଇ ଘର। କାଣା କର୍ମା ବୋଲଛେ? କେନ୍ତା କର୍ମା ବୋଲଛ? ହଁ। ଉଠାମା। ଉଠାଲେ ଉଠବେ? ହଁ, ହଁ। ଏତେ ରାତିରେ? ଉଠବେ ପିଲା। କିଛି ଖରାପ ନାଇଁ ଭାବନ୍ତ ବାବୁ। ନାଇଁ, ଖରାପ ଭାବଲେ ଦେଖମି ନା ମୁଇଁ ଚେଷ୍ଟା କର। ହେଁ? ଉଠେ ଦେଖମା। ହଁ। ଉଠ ଗୋ ସଜନୀ, ଉଠ ଗୋ ସଜନୀ, ମୋ ପ୍ରାଣ ବାନ୍ଧବୀ, ଡାକୁଛେ ମୁରଲୀ ଧରି। ଉଠ ଗୋ ସଜନୀ, ମୋ ପ୍ରାଣ ବାନ୍ଧବୀ, ଡାକୁଛେ ମୁରଲୀ ଧରି। କେତେ ନିନ୍ଦ୍ରା ଯାଉ ଉଠ ରେ କିଶୋରୀ, କେତେ ନିନ୍ଦ୍ରା ଯାଉ ଉଠ ଗୋ କିଶୋରୀ, କର ମତେ ଆଲିଙ୍ଗନ, କର ମତେ ଗୋ ଆଲିଙ୍ଗନ। ଉଠ ଗୋ କିଶୋରୀ, ଉଠ ଗୋ କିଶୋରୀ, ଡାକୁଛେ ମୁରାରୀ। ରଙ୍ଗର। ମୋ ଶରୀର ତୋର ମଳୟ ପବନେ, ମୋ ଶରୀର ତୋର ଅମୃତ ପବନେ, ବାଜି ହେଉଛେ ଆତୁର, ବାଜି ହେଉଛେ ଆତୁର। ପ୍ରେମ ବିରହରେ ଏ ଦିନ ଯାଉଛେ, ପ୍ରେମ ବିରହରେ ଏ ଦିନ ଯାଉଛେ, କେତେ ନିଦ୍ରା ଯାଉ ତୋର, ଡାକୁଛେ ମୁଇଁ ବେଣୁ ଧର। ଉଠ ଗୋ କିଶୋରୀ, ଉଠ ମୋର ଧରି, ଉଠ ଗୋ କିଶୋରୀ, ବରନ ମଧୁରୀ, ଡାକୁଛେ ମୁଇଁ ବଂଶ ଧରି, ଡାକୁଛେ ମୁଇଁ ବଂଶାରୀ। ରାଧେ, ରାଧେ। ମୁଇଁ ତମର କୃଷ୍ଣ ଭଗବାନ ଆସିଛେଁ, ତମର ସେଇ କଳା କାହ୍ନୁ ଆସିଛେଁ। ତମେ କପାଟ ଖୋଲି ଦିଅ। ବାବୁ, କପାଟ ଖୋଲିଲେ କେ ଦେଖି ଦେଖ। ହଁ। କବାଟ ତ କବାଟର କଥା ରହେଲା ରେ ବୁଆ। ମୁଲେ ମୁଲେ ନେ ଉଠବାର ତାଲ। ନେ ଉଠବାର? ହଁ, ହଁ। ସତେ? ହଁ। ମାଇ ଗୋ ଝଡ଼ ଝଡ଼ ଖୋଲି ଦେ ତାଲା। ମାଇ ଗୋ ଝଡ଼ ଝଡ଼ ଖୋଲି ଦେ ତାଲା। ରସବତୀ କସି ଅଏଲା। ରସବତୀ କସି ଅଏଲା। ତ ବାବୁ ହୋ, ଏନ୍ତା କରି ଭାର୍ ଖୁଲି ଦେଖବେ ବୋଲଛେ। ହଁ। ମାଇ ଗୋ ଝଟ ଝଟ ଖୁଲି ଦେ ତାଲା, ମାଇ ଗୋ ଝଟ ଝଟ ଖୁଲି ଦେ ତାଲା, ରସବତୀ କସି ଅଏଲା, ରସବତୀ କସି ଅଏଲା। ରସବତୀ କସି ଅଏଲା। ମାଇ ଗୋ ଝଟ ଝଟ ଖୁଲି ଦେ ତାଲା। ମାଇ ଗୋ ଝଟ ଝଟ ଖୁଲି ଦେ ତାଲା। ମାଇ ଗୋ ଝଟ ଝଟ ଖୁଲି ଦେ ତାଲା। ରସବତୀ କସି ଅଏଲା, ରସବତୀ କସି ଅଏଲା। ମାଇ ଗୋ ଝଟ ଝଟ ଖୁଲି ଦେ ତାଲା। ମାଇ ଗୋ ଝଟ ଝଟ ଖୁଲି ଦେ ତାଲା। ରସବତୀ କସି ଅଏଲା, ରସବତୀ କସି ଅଏଲା। ଏକା ତୋ ଲାଗି ରେ ଧନ, ଜନ୍ମିଛେଁ ମୁଇଁ ଗୋପର ଭୁବନରେ, ଜନ୍ମିଛେଁ ମୁଇଁ ଗୋପର ଭୁବନ। ଏକା ତୋ ଲାଗି ରେ ଧନ, ଜନ୍ମ ହେଲି ଗୋପର ଭୁବନରେ, ଜନ୍ମ ହେଲି ଗୋପର ଭୁବନ। କେତେ ବାହାନା କରୁଛୁ ସୁନା, ମାଇ ଗୋ ଦେଇ କରାରୁ ବାହାନା, ରସବତୀ କସି ଅଏଲା, ରସବତୀ କସି ଅଏଲା। ମାଇ ଗୋ ଝଟ ଝଟ ଖୁଲି ଦେ ତାଲା, ମାଇ ଗୋ ଝଟ ଝଟ ଖୁଲି ଦେ ତାଲା, ରସବତୀ କସି ଅଏଲା, ରସବତୀ କସି ଅଏଲା। ସଖା, ତ ବାବୁରେ ଉଠଲେ କେ? ହଁ। କେନ୍ତା କରି ଉଠବେ ରେ ବାବୁ? ଟିକେ ହଲେଇ ହୁଲା କରି ଉଠାମା। ହଲେଇ ହୁଲା କରି ଉଠାମା। ହଇ କି ରାଧା ମାଇ, ରାଧା ମାଇ ଗୋ। ଗଜଦନ୍ତରୁ ଉଠି କବାଡ଼ ଫିଟଲ ରାଇ ବିମ୍ବାଧରୀ। ଓହରେ। କିଏ ସେ ଡାକୁଛ, କିଏ ସେ ଡାକୁଛ ମୋର ନାମକୁ ଧରି, ନାମକୁ ଧରି? ନା, ନା, ରାଧେ କାମ ଆତୁରେ ଡାକୁଛି କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ ଗୋ, କୁଞ୍ଜ ବିହାରୀ। ଆର୍ କୁଞ୍ଜ ବିହାରୀ ଯେ ଶିଶୁ କସାରୀ ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ନା, ନା, ରାଧେ ମନ ମୋ ଘନଶ୍ୟାମ ଗୋ, ମାଇ ମନ ମୋ ଘନଶ୍ୟାମ ଗୋ, ମନ ମୋ ଘନଶ୍ୟାମ। ମୋ ନାମ ଘନଶ୍ୟାମ। ଆର୍ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋର ଗେହ୍ଲା ଫିରିଯ ସ୍ୱର୍ଗ ଭୁବନ। ନା, ନା, ରାଧେ ମୋ ନାମ କଳା ଭମର ଗୋ ମାଇ, ମୋ ନାମ କଳା ଭମର ଗୋ ମାଇ, ମୋ ନାମ କଳା ଭମର ଗୋ। ଚୁମିବି ପୁଷ୍ପ ତୁମର। ଯା ଯା ରେ କଳା ଭମର ପଳା ଯା ତୋର ପୁର, ଚୁମି ନେଉ ପୁଷ୍ପ ରସ। ରସ ସରିଗଲେ ଲେଉଟିଣ ଦେଖୁ, ବାବୁ ଗୋଟୁ ବିଶ୍ୱାସଘାତକ। ମତେ ଆର୍ କେତେ ଅମାନ ଝୁଲା କରିଛ ଗୋ ମାଇ? ତମେ ତ ପୁଷ୍ପ ସାଙ୍ଗେ ସମାନ। ତମର କପାଟ ଖୋଲି ଦିଅ ଗୋ। ଏ ନନୀ। କଣ କଲିଲା? ଦେଖ ତୋର ବନି, କେନ ଚୋର ମାନେ ଆସିକରି ମାଇ ଗୋ, ମାଇ ଗୋ ବୋଲି ଡାକୁଛନ୍, ଆର୍ ଆମର କବାଟକେ ଠକ୍ ଠକ୍, ଠକ୍ ଠକ୍ ପିଟୁଛନ୍। ହେଟା କାହାର କୁକୁରା ମାଇ ଢିଲି ହେଇକରି ପଳେଇ ମାଇ ମାଇ ବୋଲି ଡବଡ଼ଉଛି। ମାଇ ମାଇ ବୋଲି ଡବଡ଼ଉଛି। ସତେ ଲୋ ନନୀ, ମତେ ତ ବଡ଼ା ଡର ଲାଗୁଛି, କେନ ଚୋର ମାନେ ଆସିଥିବେ କାଁ ବୋଲି କରି। ସତେ କେ? ହଁ। ଆର୍ ମାଇ ମାଇ କେ ଡାକୁଛେ, ଆର୍ ମାଇ ମାଇ କେ ଡାକୁଛେ ରାତି ଝୁମୁରା, ଝୁମୁରା ମୋର ଲାଗଲା ବେଲେ ମା। ଏ ନନୀ, ଦେଖ ଲୋ ବନି, କେନ ଚୋର ମାନେ ଆସିଥିବେ କାଁ ବୋଲୁଛି। ଯ, ତାକର ନାଗା ଟିକେ ପଚରେଇ କରି ଆସବ। ଜେନା ଗୋ ବାବୁ। ଓ, ଓ। ତମେ କେନ ଅଛ, ତମର ନାଁ କାଣା ଗୋ ପିଲା? ଆଗୋ, ଆମେ ଗୋପପୁରରୁ ଆଇଛୁ। ସତେ କେ? ହଁ, ହଁ। ଆର୍ ତମର ନାଁ କାଣା? ମୋର୍ ନାଁ ହେଲା କୃଷ୍ଣଚନ୍ଦ୍ର। ମେରା ନାମ 14-15। ତମେ କେନୁ ଆସିଛ? ପିଲା ଏଇଟା ଗୋପପୁର, ଆର୍ ମୁଇଁ ଏଇଟା ଖପରପୁର। ହେନୁ କେନ୍ତା ଆଇଲ ଗୋ? ହଁ, ହଁ, ଗଡ଼ଗଡ଼ି ପଡନି ଗୋ। ହେ ବହୁ। କାଁ ବୋଇଲେ ଲୋ? ବେଲେ କୃଷ୍ଣଚନ୍ଦ୍ର ଭଗବାନ ପରେ ଆସିଛନ୍ ଲୋ। ଆର୍ ତାଙ୍କର୍ ସାଙ୍ଗେ 14-15 ପରେ ଖପର ଉପରୁ ଆସିଛନ୍ ଗା। ସତେ? ହଏ, ହଏ। ନନୀ ଲୋ। ହଏ। କୃଷ୍ଣଚନ୍ଦ୍ର ଭଗବାନ କାହିଁ ଆସବେ ଏ ସକାଳ ଧର୍ମ? ସେମାନେ ତ ଖାଇ ପିଇ କରି ଘରେ ଶୋଇବାର କଥା, ଘରେ ରହିବାର କଥା। ଆର୍ ଏତ୍କି ସକାଳ ଧର୍ମ କାହିଁ ଆସିଥିବେ? ମତେ ବିଶ୍ୱାସ ନାଇଁ ଲାଗବା ଟୋଟାଲି। ଯ ଫିରି ଯ ବଲବ ଯ। ବାବୁ ଗୋ, ମୋର୍ ବାବୁ ତମକୁ ବିଶ୍ୱାସ ନାଇଁ କଲେ କୃଷ୍ଣଚନ୍ଦ୍ର ଭଗବାନ ବଏଲା କେ। ଆର୍ ଫିରି ଯନ ପରେ ବୁଆ। ଆଚ୍ଛା, ଆମେ ଫିରି ଯିମୁ। ହଏ। କେନ୍ତା କଲେ ତମେ ବିଶ୍ୱାସ କରବ ଗୋ? ଏ ବାବୁ, କେନ୍ତା କଲେ ବିଶ୍ୱାସ କରବ ବୋଲୁଛନ୍? କେନ୍ତା କଲେ ବିଶ୍ୱାସ କରବ ବୋଲୁଛନ୍? ହଏ, ହଏ। ନନୀ ଲୋ, କଥାଟେ ପିଲାକେ ପଚରାମା, କହିପାରବେ କାଁ ପଚର ତ? ଯଦି କହିପାରବେ ବୋଇଲେ, ତାପରେ ଆକ୍ଚୁଆଲି ପ୍ରକୃତିରେ କୃଷ୍ଣଚନ୍ଦ୍ର ଭଗବାନ ଆସିଛନ୍ ବୋଲିକରି ବିଶ୍ୱାସ କରମା। ହଁ। ଆମେ କାଁ କରି ଏକଲା ରହେବେ ରେ? ଏ ଯୁଡ଼େ ମାଝି ଅଛନ୍। ଯାଉଁ ହେଲେ ବାଟ ଡୁଗୁଆ ହେମା ବୋଲିକରି ଆଏଲା ବେଲକେ ଇମାନକେ ଆମକୁ ଫେର୍ ପଚରଉଛନ୍। ଯେ ର ତ। ଫିର୍ ପାଏନ୍ ଦେବାର କଥା। କାଁ କରି ଦୁଇଟା ମାଝି ଏକଲା ଅଛନ୍, ଘରକେ ଜୁଗି ଯାଉଛନ୍ ବୋଲୁଛନ୍। ହଁ। ଯେ ତମକୁ ଆମେ ନାଇଁ ଚିହ୍ନି କି ନାଇଁ ଜାନି ଯେ। ଯେ କାଁ ହେଲା? କାଁ ହେଲା? ହେନ୍ତି ଚିହ୍ନାର ଜହ୍ନାର ହେଇଦେମା। ନାଇଁ ପାରେ, ଗୋପପୁରର ଲୋକ୍ ବାକ୍ ମାନେ ସୁର୍ ପାଇଲେ କାଁ ବଲବେ ନା ନନୀ? ହଏ। କେତେ ନାମ ଦାଗ ମାନ ଦେବେ। ହଁ। ଆର୍ ଫିରି ଯ ବଲବ ଯ। ଏ ମା, ତାର୍ ପରେ କେନ୍ତା ହେବା? କେନ୍ତା ହେବା? କଥାଟେ ପଚରାମ ବୋଲୁଛୁ। କହେବ। କହିପାରବ? କହିପାରବ? ଦେଖମା, ଚେଷ୍ଟା କରମୁ। ଚେଷ୍ଟା କରବ? ହଁ। ସତେ ଲୋ ନନି, ପଚରାମା ନେ କାଁ?